ܐܚܘܢܘ̈ܬܝ ܚܬܘ̈ܬܝ ܡܘܚܒ̈ܐ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܥܡܘܟܘܢ. ܐܢܐ ܝܘܢ ܡܘܚܒܘܟܘܢ ܩܫܐ ܝܘܢܢ ܫܝܒܐ، ܘܐܗܐ ܝܠܗ channel ܚܕܬܐ ܓܘ YouTube، ܓܘ ܝܘܕܥܐ ܟܢܘܫܝܝܐ ܐܘ social media، ܫܡܗ ܒܬ ܗܘܐ ܝܘܢܐ Media. ܒܬ ܗܘܐ ܚܒܝܫܐ ܡܢ ܡܒܘܥ̈ܐ ܘܫܪܫܐ ܡܛܘܪܢܘܬܐ ܕܒܪܢܫܘܬܐ، ܕܝܠܗ ܚܒܝܫܬܐ ܐܘ ܚܒܝܫܐ ܡܢ ܬܠܬܐ ܟܓܠ̈ܐ ܐܢܢܩܝ̈ܐ ܒܬ ܓܒܚ: ܡܪܕܘܬܐ ܓܘܢܝܐ، ܐܡܢ̈ܐ ܫܦܝܪ̈ܐ، ܡܛܘܪܢܘܬܐ ܕܡܗܝܪܘܬܐ ܕܒܪܢܫܘܬܐ. ܒܬ ܡܩܪܒܚ ܩܐ ܡܚܙܝܢ̈ܢ ܚܒܝܒ̈ܐ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ، ܡܩܪܒܚ ܠܗܘܢ ܩܬܘܟܘܢ ܒܩܕܝܡܘܬܐ ܐܘ ܒܟܪܝܘܬܐ، 5 ܝܢ ܒܘܫ ܒܨܘܪܐ ܡܢ 10 ܕܩܝܩ̈ܐ ܟܠ ܣܓܡܢ. ܘܒܬ ܗܘܝ ܠܢ ܚܕܟܡܐ ܬܦܩܝܬ̈ܐ ܕܝܠܢܝ̈ܐ ܡܢ ܦܪ̈ܨܘܦܐ ܡܗܝܪ̈ܐ ܘܝܠܝܦ̈ܐ ܘܡܘܢܬܝ̈ܐ ܓܘ ܫܘܠܢܝܗܝ، ܝܢ ܗܘܝ ܬܓܪ̈ܐ، ܫܘܝܫܝ̈ܐ، ܣܦܪ̈ܝܐ، ܡܚܘܪ̈ܐ، ܐܬܠܝܛܝ̈ܐ، ܘܡܢ ܬܪܝ ܟܢܣ̈ܐ. ܘܒܬ ܗܘܝ ܠܢ ܐܘܦ ܙܐ ܬܦܩܝܬ̈ܐ ܡܝܕܢܝ̈ܐ، ܡܐܟ ܒܝܬ ܥܬܝܩ̈ܐ ܘܒܝܬ ܟܠܚܐ ܘܫܪܟܐ. ܘܓܚܬܐ ܒܬ ܐܡܪܢ، ܢܝܫܢ ܝܠܗ ܝܘܠܦܢܐ ܘܡܪܕܘܬܐ ܩܐ ܟܠܗ ܓܢܐ، ܘܝܗܒܠܬܐ ܕܠܒܐ ܩܐ ܩܪܝܬܐ ܕܟܬܒ̈ܐ. ܒܘܩܪܐ ܠܐܟܐ ܒܐܬܝܐ ܝܠܗ، ܩܡܘܕܝ ܫܡܐ ܕܐܗܐ ܬܪܡܝܬܐ ܝܘܢܐ Media؟ ܡܐܟ ܕܝܕܥܝܬܘܢ ܐܢܐ ܫܡܝ ܝܘܢܢ ܝܠܗ، ܘܫܡܝ ܝܠܗ ܡܥܢܝܘܗ ܗܘ ܛܝܪܐ ܫܦܝܪܐ ܙܥܘܪܐ ܝܘܢܐ، ܘܝܘܢܐ ܗܡܫܐ ܓܘ ܟܠܗ ܬܒܝܠ ܟܐ ܫܩܠܝ ܠܗ ܪܡܙܐ ܕܫܠܡܐ. ܘܓܘ ܬܘܕܝܬܐ ܡܫܝܚܝܬܐ ܫܩܝܠܐ ܝܠܗ ܪܡܙܐ ܕܪܘܚܐ ܕܩܘܕܫܐ، ܘܩܢܘܡܐ ܕܬܠܬܐ ܕܐܠܗܐ. ܘܐܗܐ ܝܘܢܐ ܒܬ ܡܠܦܐ ܠܢ، ܐܢܐ ܗܘ ܩܕܡܝܐ، ܡܚܒܚ ܩܕ ܩܪܚ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ، ܘܐܗܐ ܝܘܢܐ ܒܬ ܡܩܪܒܐ ܟܠ ܣܓܡܢ ܒܩܕܝܡܘܬܐ ܕܚܕ ܟܬܒܐ ܝܢ ܪܫܘܬܐ ܝܢ ܚܕ ܡܠܘܐܐ ܓܘܢܝܐ. ܡܢ ܬܠܬܐ ܟܓܠ̈ܐ ܡܐܟ ܕܦܘܩܕ ܠܢ، ܡܪܕܘܬܐ ܓܘܢܝܐ، ܐܡܢ̈ܐ ܫܦܝܪ̈ܐ، ܡܛܘܪܢܘܬܐ ܕܡܗܝܪܘܬܐ ܕܒܪܢܫܘܬܐ. ܡܘܚܒ̈ܝ ܣܘܓܝܠ، ܡܚܘܒܐ ܝܘܢ ܫܪܝܟܘܬܘܢ ܥܡܝ ܓܘ ܟܬܒܬܘܟܘܢ ܒܘܬ ܪܥܝܢܘܟܘܢ ܘܬܚܡܢܝܬܘܟܘܢ ܒܘܬ ܕܐܗܐ ܬܪܡܝܬܐ ܘܐܢܐ ܚܘܪܙܐ، ܘܫܪܝܟܘܬܘܟܘܢ ܥܡܢ ܩܕ ܚܘܪܙܐ ܐܙܠ ܠܩܕܡܐ ܘܦܪܣ ܓܘ ܟܠܗ ܐܘܡܬܢ، ܩܕ ܗܘܐ ܡܪܐ ܕܦܝܕܐ ܘܝܘܬܪܢܐ ܩܐ ܟܠܗ ܒܢܝ̈ ܐܘܡܬܝ ܚܒܝܒ̈ܐ. ܥܒܘܕܘܢ share ܘlike، ܘܐܚܢܢ ܪܒܐ ܝܘܚ ܣܢܝܩ̈ܐ ܡܢܘܟܘܢ ܝܗܒܠܬܐ ܕܠܒܐ ܘܟܠܝܬܘܟܘܢ ܥܡܢ ܡܪܐ ܕܛܝܡܐ ܝܠܗ ܡܐܟ ܕܦܩܕ ܠܢ، ܒܝܗ ܫܩܠܚ ܠܒܐ ܩܕ ܐܙܠܚ ܠܩܕܡܐ ܘܒܠܐ ܟܠܝܬܐ، ܘܡܢܬܝܬܐ ܩܐ ܕܐܗܐ ܬܪܡܝܬܐ ܘܩܐ ܟܠܗ ܒܢܝ̈ ܐܘܡܬܢ. ܩܘܒܠ ܛܝܒܘܬܐ ܩܐ ܟܠܘܟܘܢ، ܘܡܪܝܐ ܒܪܟ ܠܘܟܘܢ ܘܢܛܪ ܠܘܟܘܢ، ܘܦܘܫܘܢ ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡܘܟܘܢ ܟܠܗ ܝܘܡܢ̈ܐ ܕܚܝܘܬܘܟܘܢ. ܐܡܝܢ.